हाय सांग मैंने देखो पखाड़ भात आंब सजना शाग ଆମ ବିଲ ଉପରେ आंब ଦେଖିଦିଅ ये पखाड़ भात आम सांगे बिलई माने भी खाऊंती देखु तीन टा बिलई ଘଣ୍ଟେ ଖଣ୍ଡେ କରିବ सांग माने ये पखाड़ भात आंब आंब सांगे पखाड़ भात हो ସୁଜୁନା ଶାଗ सजना शाग भी ହେଇଛି ଆସନ୍ତୁ କିଏ ଖାଇବେ ହେଲେ ବଢ଼ିଆ ବଢ଼ିଆ ପଖାଳ ଦେଖନ୍ତୁ ଆମର ବିଲେଇ ଗୁଡ଼ା କେମିତି ଶୋଇଛନ୍ତି ଦୁଇଟା ଛୋଟିଆ ଛୋଟିଆ ହେଇଛନ୍ତି ଦେଖିଲ ଟିକେ ସେମାନଙ୍କୁ କେମିତି ଡିଆଁ ମାରୁଛନ୍ତି